ལེ། ཏེ་ནེ་ཆོ་འཕྲུལ་དུས་ཆེན་ནི་སྐབས་ལ་ངས་སངས་རྒྱས་ཤཱཀྱ་ཐུབ་པའི་ཏེ་ནེ་མཛད་པ་12སི་ཐོག་ག་ཏེ་ནེ་ངས་མདོར་བསྡུས་ཤིག་ཞུ་ཅེས་སི་ངས་བརྩོན་འགྲུས་ཡིན་ལེ། ཏེ་ནེ་གཞན་དང་ང་རང་ཏེ་ནེ་ནང་ཆོས་ནང་འབྲེལ་ཏེ་ཏེ་ཙམ་ཞིག་ང་སློབ་སྦྱོང་ཏེ་ཙམ་ཞིག་ཤེས་རྒྱ་མེད། ཡིན་ནའང་ད་ངེད་ཅག་སུ་ཞིག་ཏེ་ནེ་ནང་པའི་ཆོས་ལ་ཏེ་ནེ་གོ་མ་སྦྱང་མཁན་ཞིག་ཡིན་ན་ཏེ་ཀ་ཙ་པིག་ཅིག་ཕན་ཐོགས་སླེབས་ཡིན་ན་བསམ་སྟེ་ཏེ་ནེ་ངས་མདོར་བསྡུས་ཤིག་ཞུ་ཅེས་སི་ངས་བརྩོན་འགྲུས་ཡིན་ལེ། ཏེ་ནེ་ངས་དེ་རིང་མཛད་པ་12སི་ཏེ་ནེ་ཁག་དང་པོའི་ནང་ཏེ་ནེ་སྐྱེ་བ་མངོན་པར་སྐྱེ་བའི་མཛད་པ། དགའ་ལྡན་ན་གནས་འཕོ་བའི་མཛད་པ། ཡུམ་གྱི་ལྷུམས་སུ་ཞུགས་པའི་མཛད་པ། སྐུ་བལྟམས་པའི་མཛད་པ། བཟོ་ཡི་གནས་ལ་མཁས་པའི་མཛད་པ། བཙུན་མོའི་འཁོར་དུ་རོལ་པའི་མཛད་པ། རབ་ཏུ་བྱུང་བའི་མཛད་པ། དཀའ་བ་སྤྱད་པའི་མཛད་པ། བདུད་བཅོམ་པའི་མཛད་པ། སངས་རྒྱས་པའི་མཛད་པ། ཏེ་ནེ་ཐོག་མ་སྐྱེ་བ་མངོན་པར་སྐྱེ་བའི་མཛད་པ་ཧ་ལ་ལེ། ཏེ་ནེ་སངས་རྒྱས་སྐུ་ཐོག་གོང་མ་ཏེ་ནེ་ལྷ་ཡི་བུ་དམ་པ་ཏོག་མཁར་བཞུགས་མཁན་པོ་ཏེ་ནེ་དགའ་ལྡན་ལྷ་ཡུལ་ལ་ཏེ་ནེ་སྐུ་འཁྲུངས་ས་མཛད་ཀྱག་མོལ་དུག་ཧ་ལ་ལེ། ཏེ་ནེ་དགའ་ལྡན་ལྷ་ཡུལ་ལ་བཞུགས་ཏེ་ཏེ་ནེ་ལྷ་ཀུན་ལ་ཆོས་མཛད་མཁན་པོ་ཏེ་ནེ་སྐྱེ་བ་མངོན་པར་སྐྱེ་བའི་མཛད་པ་ཡིན་ནོག་ཧ་ལ་ལེ། ཏེ་ནེ་དགའ་ལྡན་ན་གནས་འཕོ་བའི་མཛད་པ་ཏེ་ནེ་ཏེ་ནེ་འཛམ་གླིང་གི་མི་ཀུན་ལ་ཏེ་ནེ་ཆོས་གསུང་དགོས་པའི་ཏེ་ནེ་དུས་སླེབས་པ་ན་ཏེ་ནེ་སངས་རྒྱས་ཡང་ན་ལྷ་ཡི་བུ་དམ་པ་ཏོག་མཁར་ཏེ་ནེ་ཁོ་རང་གིས་ཏེ་ནེ་དབུ་རྒྱན་ཡང་ན་རིགས་ལྔའོ་ཏེ་ནེ་རྒྱལ་བ་བྱམས་པའི་དབུ་བར་བསྐོན་ཏེ་ཏེ་ནེ་ཉེ་རང་གིས་ཏེ་ནེ་དེ་རིང་ནས་ཕན་ལ་ཏེ་ནེ་ལྷ་ཀུན་ལ་ཆོས་གསུང་ང་མཛད། ང་མི་ཡུལ་ལ་ཏེ་ནེ་མི་ཀུན་ལ་ཆོས་གསུང་དགོས་མོལ་ལེན་ཅིག་ཏེ་ནེ་ལྷ་ཡུལ་ནས་བབས་ཏེ་ཏེ་ནེ་མི་ཡུལ་ལ་ཕེབས་ཀྱག་མོལ་དུག་ཧ་ལ་ལེ། ཏེ་ནེ་ལྷ་ཡུལ་ནས་ཏེ་ནེ་མི་ཡུལ་ལ་ཕེབས་ཙ་ནེ་ཏེ་ནེ་གླང་པོ་ཆེ་དཀར་པོ་ཀའོ་མཆེ་བ་དྲུག་ནང་ལྡན་མཁན་ཅིག་བརྫུས་ཏེ་ཏེ་ནེ་དྲུག་པའི་བཅོ་ལྔ་ཏེ་ནེ་ཡུམ་སྒྱུ་མ་ལྷ་མཛེས་སི་ལྷུམས་ལ་བཞུགས་ས་མཛད་ཀྱག་མོལ་དུག་ཧ་ལ་ལེ། ཏེ་ནེ་སྐུ་བལྟམས་པའི་མཛད་པ། ཏེ་ནེ་ཡབ་ཟས་གཙང་སྲས་དང་ཏེ་ནེ་ཡུམ་སྒྱུ་མ་ལྷ་མཛེས་གཉིས་ཀྱི་ཏེ་ནེ་སྲས་སུ་ཏེ་ནེ་རྒྱ་གར་བྱང་ཕྱོགས་ཏེ་ནེ་གྲོང་ཁྱེར་སེར་སྐྱ་ཡི་ཏེ་ནེ་སྐྱེད་ཚལ་ཏེ་ནེ་ལུམ་བི་ནི་ཚལ་ལ་ཏེ་ནེ་བཞི་པའི་བཅོ་ལྔ་ཏེ་ནེ་སྐུ་བལྟམས་ཀྱག་ཧ་ལ་ལེ། སྐྱབས་བལྟམས་མ་བལྟམས་ལ་ཏེ་ནེ་ཕྱོགས་བཞི་ཡ་ཏེ་ནེ་གོམ་པ་བདུན་བདུན་བོར་ནས་ཏེ་ནེ་ང་ནི་འཇིག་རྟེན་འདི་རུ་མཆོག་ཏུ་གྱུར་པ་ཡིན་མོལ་ནས་ཏེ་ནེ་ཞབས་རྗེས་ཀུན་ལ་ཏེ་ནེ་མེ་ཏོག་པདྨ་རེ་སྐྱེས་ཀྱག་མོལ་དུག་ཧ་ལ་ལེ། ཏེ་ནེ་ཡབ་བི་ཏེ་ནེ་ལས་དོན་ཅི་ཚང་བ་ཏེ་ནེ་གྲུབ་ནས་ཏེ་ནེ་མཚན་ལ་ཏེ་ནེ་གཞོན་ནུ་དོན་གྲུབ་སལ་ཀྱག་མོལ་དུག་ཧ་ལ་ལེ། ཏེ་བཟོ་ཡི་གནས་ལ་མཁས་པའི་མཛད་པ། ཏེ་ནེ་སངས་རྒྱས་ཏེ་ནེ་དགུང་ལོ་གསུམ་བཞི་ཏེ་ནེ་ལོན་ནས་ཏེ་ནེ་སློབ་གྲྭ་སྐྱོད་དེ་ཏེ་ནེ་ཀུན་གྱི་བཤེས་གཉེན་ཏེ་ནེ་དགེ་བའི་བཤེས་གཉེན་ལ་ཧ་ལ་ལེ་དགེ་རྒན་ལ་ཏེ་ནེ་ཡི་གེ་འབྲི་ཅེས་ཡི་གེ་སིལ་ཅེས་ལ་སོགས་པའི་ཏེ་ནེ་རིག་གནས་ཚང་མ་སྦྱངས་ཏེ་ཏེ་ནེ་མཆོག་ཏུ་གྱུར་བ་ནས་ཏེ་ནེ་བཟོ་ཡི་གནས་ལ་མཁས་པའི་མཛད་པ་མོལ་དུག་ཧ་ལ་ལེ། བཙུན་མོའི་འཁོར་དུ་རོལ་པའི་མཛད་པ་ན་ཧ་ལ་ལེ། ཏེ་ནེ་གཞོན་ནུ་དོན་གྲུབ་ཏེ་ནེ་ཤཱཀྱ་ལག་ན་ཡི་འབད་བརྩོན་ནི་སྲས་མོ་ཏེ་ནེ་ས་འཚོ་མ་ཏེ་ནེ་སྐུ་འབག་ལ་བཞུགས་ཀྱག་མོལ་དུག་ཧ་ལ་ལེ། ཏེ་ནས་ཏེ་ནེ་བཙུན་མོ་ཏེ་ནེ་ས་འཚོ་མ་ནང་མཉམ་དུ་ཏེ་ནེ་དགུང་ལོ་ཏེ་ནེ་29ཚུགས་པ་ཏེ་ནེ་རྒྱལ་པོའི་ཁ་ལ་ཏེ་ནེ་རྒྱལ་སྲིད་སྐྱང་བཞུགས་ཀྱག་མོལ་དུག་ལེ། ཏེ་ནེ་ཡབ་ཟས་གཙང་ཡི་ཏེ་ནེ་རང་གི་ཏེ་ནེ་སྲས་ཏེ་ནེ་གཞོན་ནུ་དོན་གྲུབ་པ་ཏེ་ནེ་མཁར་ལ་བཞུགས་ཏེ་ཏེ་ནེ་རྒྱལ་སྲིད་སྐྱང་ཅེས་སི་ཕིའ་ཏེ་ནེ་ཐབས་ཤེས་ནང་བརྩོན་འགྲུས་མང་པོ་མཛད་ཀྱག་མོལ་དུག་ཧ་ལ་ལེ། ཡིན་ནའང་ཏེ་ནེ་ཉིན་ཅིག་ཏེ་ནེ་མོས་པ་ཞབས་ཕྱི་ཁྲིད་དེ། ཏེ་ནེ་སངས་རྒྱས་ཕི་ལོག་ག་ཏེ་ནེ་སྐོ་སངས་ལ་ཕེབས་ཀྱག་མོལ་དུག་ཧ་ལ་ལེ། ཏེ་ནེ་ཤར་ཕྱོགས་སི་སྒོ་ནས་ཏེ་ནེ་བུ་མོ་ཞིག་ག་ཏེ་ནེ་ཕྲུ་གུ་ཞིག་འབྱོར་བ་མཐོང་ནས་ཏེ་ནེ་སངས་རྒྱས་ལ་ཏེ་ནེ་ང་དང་མི་ཀུན་ལ་ཏེ་ནེ་ཁོང་ཐོག་མ་ཨ་མ་ནེ་སྐྱེས་ཙ་ནེ་ཏེ་ནེ་སྐྱེ་བའི་སྡུག་བསྔལ་འདུག་ཟེར་ཁན་བོ་ཐུགས་ལ་དགོངས་ཀྱག་མོལ་དུག་ཧ་ལ་ལེ། ཏེ་ནེ་ལྷོ་ཕྱོགས་སི་སྒོ་ནས་ཏེ་ནེ་མི་རྒན་པ་ཞིག་ཧ་ལ་ལེ་རྒད་པོ་ཞིག་ཏེ་ནེ་གཟིགས་ནས་ཏེ་ནེ་སངས་རྒྱས་ལ་ཏེ་ཐུགས་ལ་དགོངས་ཀྱག། ང་དང་མི་ཚང་མ་ཏེ་ནེ་རྒས་ཟ་ནེ་ཏེ་ནེ་སྡུག་བསྔལ་མང་པོ་འདུག་ཟེར་ཁན་ཐུགས་ལ་དགོངས་ཀྱག་ཧ་ལ་ལེ། ཏེ་ནེ་ནུབ་ཕྱོགས་སི་སྒོ་ནས་ཏེ་ནེ་མི་ནད་པ་ཞིག་གཟིགས་ནས་ཏེ་ནེ་ང་དང་མི་ཀུན་ལ་ཏེ་ནེ་ཟུར་མོ་ཡོང་བའི་ཏེ་ནེ་སྡུག་བསྔལ་མང་པོ་འདུག་ཟེར་ཁན་ཐུགས་ལ་དགོངས་ཀྱག་ཧ་ལ་ལེ། ཏེ་ན་ཙོགས་བྱང་སྒོ་ནས་ཏེ་ནེ་སངས་རྒྱས་ལ་ཏེ་ཐུགས་ལ་དགོངས་ཀྱག། ང་དང་མི་ཚང་མ་ཏེ་ནེ་ཤི་ཙ་ན་ཏེ་ནེ་སྡུག་བསྔལ་འདུག་ཟེར་ཁན་བོ་ཧ་ལ་ལེ། སྐྱོད་པ་སང་ཏེ་ནེ་སངས་རྒྱས་ལ་ང་དང་མི་ཡ་སྐྱེ་བ་རྒ་བ་ན་བ་འཆི་བའི་སྡུག་བསྔལ་ཚང་མ་བསམ་སྟེ་ཏེ་ནེ་སངས་རྒྱས་སི་ཏེ་ནེ་རབ་ཏུ་བྱུང་ན་ཆོས་ཅོ་སོགས་ཟེར་ཁན་བོ་ཏེ་ནེ་སངས་རྒྱས་ལ་ཐུགས་ལ་དགོངས་ཀྱག་མོལ་དུག་ཧ་ལ་ལེ། ཏེ་ནེ་རབ་ཏུ་བྱུང་བའི་མཛད་པ། ཏེ་ནས་ཏེ་ནེ་ཞག་ཅིག་ཏེ་ནེ་མཚན་ཅིག་ཧ་ལ་ལེ་ཏེ་ནེ་མོས་པ་ཞབས་ཕྱི་ཁྲིད་དེ་ཏེ་ནེ་རྟ་མཆོག་བསྔགས་ལྡན་ལ་ཆིབས་ཏེ་ཏེ་ནེ་སངས་རྒྱས་ཏེ་ནེ་མཁར་ནེ་ཤོར་ཏེ་སྐྱོད་ཀྱག་མོལ་དུག་ལེ། ཏེ་ནེ་བོདྷ་ག་ཡའི་ཏེ་ནེ་མཆོད་རྟེན་རྣམ་དག་གི་མདུན་ལ་ཏེ་ནེ་སངས་རྒྱས་ཁོ་རང་གི་ཏེ་ནེ་དབུ་སྐྲ་བྲེགས་ཏེ་ཧ་ལ་ལེ་ཏེ་ནེ་དགེ་སློང་མཛད་ནས་ཏེ་ནེ་རབ་ཏུ་བྱུང་ང་མཛད་ཀྱག་མོལ་དུག། དཀའ་བ་སྤྱད་པའི་མཛད་པ། ཏེ་ནེ་ཏེ་ནས་ཏེ་ནེ་བྲམ་ཟེ་རིང་འཕུར་དང་ཏེ་ནེ་ལག་མཆོད་ཟེར་བའི་ཏེ་ནེ་ཧིན་དུའི་ཏེ་ནེ་ཆོས་པ་གཉིས་སི་ཀ་ནེ་ཏེ་ནེ་ཅི་ཡང་མེད་པ་ཏེ་ནེ་འདུ་ཤེས་མེད་མིན་ལ་སོགས་ཏེ་ནེ་ཆོས་གསན་ཏེ་ཏེ་ནེ་དགེ་སློང་ལྔ་སྡེ་བཟང་པོ་མཉམ་དུ་ཏེ་ནེ་ཆུ་བོ་ཏེ་ནེ་ནི་རན་ཇ་ནའི་འགྲམ་དུ་ཏེ་ནེ་ལོ་གཉིས་སི་སྒྲ་ཚོགས་རེ་འདོན་ཏེ་ཏེ་ནེ་ལོ་གཉིས་ཏེ་ནེ་ཆུ་ཐིགས་རེ་འདོན་ཏེ་ཏེ་ནེ་ལོ་གཉིས་ཅང་མ་འདོན་ལ་ཏེ་ནེ་སྒོམ་མཛད་དེ་ཏེ་ནེ་ལོ་དྲུག་དཀའ་བ་སྤྱད་ཀྱག་མོལ་དུག་ཧ་ལ་ལེ། དེ་ནས་དེ་ནས་དེ་ནས་དཀའ་བ་སྤྱད་དེ་དེ་ནས་སྲང་400་སོགས་དེ་ནས་སངས་རྒྱས་ལ་ཐུགས་ལ་དགོངས་ནས་དེ་ནས་རྡོ་རྗེ་གདན་ལ་ཕེབས་ཀྱག་མོལ་འདུག་ཧ་ལ་ལེ། དེ་ནས་བྱང་ཆུབ་ལྗོན་ཤིང་གི་དེ་ནས་ཡོག་ག་དེ་ནས་རྩྭ་དེ་ནས་བཞུགས་གདན་ལ་བཏིང་ནས་དེ་ནས་སྐྱིལ་ཀྲུང་མཛད་དེ་དེ་ནས་སྐུ་གཟུགས་སྐམ་ནང་སྐམ་དེ་ནས་སངས་རྒྱས་ཏེ་མ་ནི་སྐྱིལ་ཀྲུང་མི་ཤིག་མོལ་ལེན་ཅིག་དེ་ནས་དམ་བཅའ་བཟུང་ནས་དེ་ནས་རྡོ་རྗེ་ལྟ་བུའི་དེ་ནས་ཏིང་ངེ་འཛིན་བསྒོམས་ཏེ་བཞུགས་ཀྱག་མོལ་འདུག་ལེ། དེ་ནས་དེ་ཙ་ནས་དེ་ནས་བདུད་ཚང་མས་དེ་ནས་སངས་རྒྱས་ལ་སངས་རྒྱས་མི་བཅུག་བསམས་ཏེ་དེ་ནས་ཀུ་ཅོ་བཏང་ཀྱག་མོལ་འདུག་ཧ་ལ་ལེ། དེ་ཡིན་ནའང་དེ་ནས་སངས་རྒྱས་ལ་ཅང་སངས་རྒྱས་ལ་དེ་ཁ་ནས་ཅང་ཁྱད་མ་ལེབས་ཀྱག་མོལ་འདུག་ཧ་ལ་ལེ། དེ་ནས་སངས་རྒྱས་ལ་མཚོན་ཆ་གྲི་ཙོགས་བརྒྱབ་ནས་དེ་ཚང་མ་དེ་ནས་མེ་ཏོག་པདྨ་གྱུར་ཏེ་དེ་ནས་སངས་རྒྱས་སི་སྐུ་གཟུགས་ཀ་བབས་ཀྱག་མོལ་འདུག་ལེ། དེ་ནས་དེའོ་བདུད་བཏུལ་བའི་མཛད་པ་ཡིན་འདུག་ཧ་ལ་ལེ། དེ་ནས་སྔ་ཐོག་ནམ་ལངས་ཏེ་དེ་ནས་སངས་རྒྱས་སངས་རྒྱས་ས་མཛད་ཀྱག་མོལ་འདུག་ཧ་ལ་ལེ། དེའོ་ང་ཏང་བོད་ཟླ་4་པའི་དེ་ནས་15་ཁེལ་ལད་ཀྱག། དེ་ནས་ཡུ་སངས་རྒྱས་པའི་མཛད་པ་ཡིན་ནོག་ཧ་ལ་ལེ། དེ་ནས་སྐྱོད་པ་སང་དེ་ནས་སངས་རྒྱས་སི་དེ་ནས་མཛད་པ་12་སི་ནང་ནས་གཉིས་པོ་ད་རུང་ཧ་ལ་ལེ། ཆོས་འཁོར་བསྐོར་བའི་མཛད་པ་ནང་དེ་ནས་སྐུ་མྱ་ངན་ལས་འདས་པའི་མཛད་པ་དེ་ནས་ང་ཞའི་ཁག་གཉིས་པའི་ནང་ཕུལ་ཅེས་ཡིན། ཐུགས་རྗེ་ཆེ།